ဖရာကျွန်တော်မျိုးဂျာတိကရဒီမှာအနိုင်ရှုံးကိုကူးမထားရှင်ကောင်းကိုသာအရယူဖို့ချင်းဝါနေကြကြောင်းမှာဖရာဘရင်အိမ်တော်ကစုဝေးပွဲပြီးရွေးချယ်လိုက်တဲ့စစ်သည်တွေအန္တရာယ်နယ်ဇက်ကိုဖျက်ကျော်လာပါပြီ။အမနဦးခေါင်းဆောင်နဲ့စစ်သည်32ယောက်ပါတောင်ဦးတန်ဖွဲ့အန္တရာယ်နယ်ဇက်ကြီးရွာတွေကိုရောက်လာကြတဲ့အခါအရုတ်တံဖွဲ့ဟာနေတို့ပြင်းနေတဲ့ဟန်တာရီနန်းတော်ကိုသွားမှာဖြစ်တယ်။ဘာလို့ကိုကောင်းကောင်းတက်ခင်းအခန့်ကြစည်းလို့ဆိုကရွာသားတွေပေါ်ပြင်းပြင်းထန်ထန်ဆက်ဆံကြပါလေ။ကြည်လကဟန်တာရီသားတွေလည်းလွန်ဆန်ခြင်းမပြုကြပဲ။တောင်ကိုတံဖွဲ့ခိုင်းသမျှလုပ်ပေးကြပေမဲ့အခြေအနေဟာပိုဆိုးတဲ့ဆိုးလာပါလေ။တန်တမန်ဖွဲ့ဆိုတဲ့မျိုးဟာရီမွန်နမတ်တွေဥဆောင်ကြပြီးဥတီယာရက်ကိုတန်တန်မမတ်အ мян ခီးဆက်ကြတာမျိုးဖြစ်ပေမဲ့ဒီတောင်ကိုဖွဲ့ကတော့ရုပ်ရည်ခတ်ထန်တဲ့သူတွေကြီးပါတယ်လို့တရားဝင်တရားထွက်တဲ့ဘုံဓမြတွေလိုရန်ဆောင်ဆက်ဆံနေပါတယ်။တာသာရီသားတွေလည်းတရားပြတရားငိမ့်ခံကြပေမဲ့၃ရွာမြောက်ရောက်တဲ့အခါမှာတော့ငိမ့်မခံကြတော့ပဲ။နင်တို့လည်းတောင်ကူပြင်းကြော်ငါတို့လည်းဟန်သာရီပြင်းကြော်ကျွန်ကျွန်ချင်းအတူတူဒင်းတို့ကဒီလိုလူဘွားဝါရသလားလို့ကြိမ်းဝါကတောင်ကူတန်ဖွဲ့ကိုဝိုင်းရိုက်ကြပါတယ်။တန်ဖွဲ့နဲ့လုံထွေးတက်ပုတ်တဲ့အခါငကိုကလေးကစစ်သည်တွေဖြစ်တဲ့အတွက်တူးချင်းရှင်ရမှာရွာသားတွေအထိနားကြပါတယ်။စာဝိုင်းကလေးကငုံခံခဲ့ကြတဲ့ရာသားတွေအလုံးဝိုင်းချတဲ့အခါရံပွဲကဘာတပြန်ကြားတပြန်ရှိကြပေမဲ့အချိန်ကြာလာတာနဲ့အမျှတောင်ကူသားတွေဒဏ်ရာတကြမြားလာပါတယ်။ဒါပေမဲ့သူတို့ခေါင်းဆောင်တဲ့အမတ်ရဲ့အချက်ပြမှုကစောင့်နေကပေးတည်ခံချနေပါတယ်။အနိဗဝန်းချက်ကရာသားတွေအလုံးရောက်လာကြတဲ့အခါပြိသက်ဘူပါစုံသွားပြီဖြစ်တဲ့အတွက်တောင်ကူအမတ်ကသူ့ရဲ့တပ်ဖွဲ့ကိုလျှို့ဝှက်ချက်ပြလိုက်ပါတယ်။တန်ဖွဲ့တွေလည်းရုတ်တရက်အော်ဟစ်ငိုယူကြပြီးကစင်ကလျားနဲ့ပါလာတဲ့ပစ္စည်းတွေပြစ်ချကတောင်ငူဘက်ကိုထွက်ပြေးကြပါတယ်။တစ်ချိန်လုံးရန်ဆောင်တိုက်ခိုက်နေတဲ့တောင်ငူသားတွေကိုဒီပွဲမှာအနိုင်ရလိုက်တဲ့အတွက်ရွာသားတွေဝမ်းသာအားရအော်ဟစ်ကြွေးကြော်ကြပါတယ်။ထွက်ပြေးသွားတဲ့တောင်ငူသားတွေရဲ့အထုပ်ပိုးကိုစစ်ဆေးကြည့်တဲ့အခါဘင်းစီဆက်သားဖို့လက်ဆောင်ပန်းနာတွေနဲ့အတူယွန်းကြည်ရောက်တစ်ခုကိုတွေ့ရှိသွားပါတယ်။တိုင်းအပြည်အနဲ့သက်ဆိုင်တဲ့ပစ္စည်းတွေဖြစ်တဲ့အတွက်ရွာသားတွေမင်းနေပြီးတော့ဖြစ်တဲ့ဟန်သာရီနန်းတော်ကိုပို့ဆောင်ဆက်တာကြပါတယ်ဒီလိုနဲ့နောက်ဆုံးဟန်သာရီပြည့်ရှင်သူရှင်တကာရက်ပြီရှိတော်မောက်ရောက်လာကဘရင်ကိုယ်တိုင်ဒီယွန်းကြည်တပ်ကိုတေချာဖွင့်ကြည့်ပါတယ်အဲ့နောက်မဆိုင်မတော်ပဲဗညာလုံးနဲ့ဗညာချန်းကိုဂုချက်ချင်းဖမ်းခေါ်ကြစေလို့နတ်ဆောက်တပ်ကိုဒေါသရကြီးအမိန်ပေးပါတယ်ဆိုတော့ယွန်းကြည်တပ်ထဲမှာဘာပါပါသလဲဦးကြီးတော်များထံသို့ကြားစာတူတော်တောင်ကူပြင်ကြားပါသည်ဦးကြီးတော်ကြီးများဦးကြီးတော်တို့ထံကရှောက်တင်လိုက်သည့်စာအတိုင်းဟန်သာရီကိုအလိုပြည့်ခဲ့ပါလျင်ဥယျော်ဗညာလောကဟန်သာရီမျိုးစားဥယျော်ဗညာကျန်းကိုမုဒ္ဓမမျိုးစားခန့်ကလေးလေးစားစားတူကောင်းပြုပါမည်သူတော်၏ကျန်တော်များအလွယ်တကူအောင်မြင်စေရန်ရှောက်တင်လိုက်သည့်စာအတိုင်းဖြောင်းဖြောင်းမှန်မှန်အမှုတော်ထမ်းကြလိမ့်မည်ဟုယုံကြည်တော်မူပါသည်တောင်ကူပြင်တပင်ရွှေထီးလိုပါရှိပါသည်ဒီရှင်ငါရပ်ပြာနန်းကြီးလာကံကိုမူမတ်တဲ့ရုတ်တရက်ဆင့်ခေါ်ကချက်ချင်းနန်းဆောင်တက်နဲ့ဝိုင်းလိုက်ပါတယ်ဒီလာကံကိုမကြီးဗညာလောနဲ့ဗညာကျန်းရောက်လာတဲ့အခါသူရှင်ကရပ်ပြီးကတန်လျက်ကိုကင်ပြီးငါကတော့ထိန်းတော်ကြီးများရဲ့လိုအထုမြောက်စားပြီးတိုင်းရေးပြည်အလုံးစုံကိုလွှဲပုံတော်မူခဲ့တယ်။ခုတော့ကြည်စားငါမျက်နှာကိုမထောက်တောင်ကိုပြင်းတပင်ရွှေထီးရဲ့ကျွန်တော်မျိုးခံနေကြတယ်။ငါနိုင်ငံမှာနေငါဧကစားပြီးတပင်ရွှေထီးရဲ့တရှုလုံနေကြတယ်ပေါ့။တို့ကတော့မိုက်တွင်းတဲ့ထိန်းတော်ကြီးများကိုဘလို့စီရင်တင့်နေဆိုတာရှောက်တင်ကြစမ်းလို့အမိန်ရှိပါတယ်။ဘရင်ရဲ့အမျက်ကပြင်းထန်နေကြောင်းသိတဲ့အတွက်ဘယ်အမတ်ကမှပြန်မလျှောက်ဝင်းကြပဲငြိမ်နေပါလေ။ထင်တော်ကြီးနှစ်ပါးလက်အုပ်ချီပြီးအထင်လွဲတော်မူပါနဲ့ဖေ။ကျွန်တော်မျိုးများသည်ဘယ်သောအခါမှမှောက်မှောက်မှမှမကြံစည်ရုံမှန်ပါလေ။အယုံကြည်တော်မူလျင်ရွှေမော်တော်ဖေမှာတစ္ဆာရည်တိုက်တော်မူပါ။စင်စားစင်ကြတော်မူစေလိုကြောင်းမှာဖေ။တာငူပြင်းတပင်ရွှေထီးရရာဇပရိရဲ့အလွန်ကြွယ်ပြီးမာယာလှည့်ပြအလွန်များပါလေ။ရာဇမာယာနဲ့ကိန်းစင်ပြီးရွှေနှန်းရှင်ဖေနဲ့ကျွန်တော်များကိုတိုက်ခိုက်သောပရိရဲ့ဖြစ်ပါသည်ဖေ။သတိထားတော်မူပါဖေ။ထင်လွဲတော်မူပါလျင်ဟန်တော်ရီပြည်ကြီးပြစီဖို့ကြုံရပါလိမ့်မယ်ဖေ။ရာဇွက်ကောင်ဆိုတာမှန်ရာကိုဘယ်ခါမှထုတ်ဖို့ပြောလို့မရှိဘူး။ဒူတော်တပင်ရွှေထီးကဥယျာတော်ကြီးများကိုရွှေသစ္စာဖတ်နှစ်ပွင့်ပေးသနာတော်မူလိုက်တယ်။ဟုတ်လား။ရွှေသစ္စာဖတ်နှစ်ပွင့်ပေးတဲ့အလို့ဟာတစ္ဆာရည်တိုက်တာနဲ့အတူတူပဲ။ဘလို့လျှောက်တင်ကြမှာတုံး။သတိထားတော်မူပါဖေ။ကျွန်တော်မျိုးများကိုတတ်လို့လျင်တတ်ပါ။ကျွန်တော်မျိုးတို့တည်ခြင်းဟာအရေးမကြီးကြောင်းပါဖေ။တိုးပေမဲ့တိုင်းနိုင်ငံကြီးပြစီမဲ့အရေးကိုသာမျောတွေးစိုးရင်မိပါသည်ဖေ။အမြတ်လွှမ်းမိုးတဲ့အခါမှန်ရာကိုမသိနိုင်ကြောင်းပါအလင်းတစောပြုတ်လျင်မှားယွင်းတတ်ပါသည်ဖျားဒီဆာလောဟာတပင်ရွှေတိဟန်သာရီပြည်ကြီးကိုပျက်စီးဖို့ပြည့်ရဲ့အမှန်ဖြစ်ကြောင်းပါခုနှစ်ရက်မြောက်စဉ်စားဆင်ခြင်တော်မူပါဖျားခုနှစ်ရက်ကျော်လို့မှအထင်တော်မလွဲပြောင်းခဲ့ရင်အရှင်စိတ်တော်အတိုင်းတတ်တော်မူပါဖျား
先告你追报呗，先去呀，白马下步路欧姆嘞。等到今年么西亚那边，俺那个老弟别西亚都买来了。第一单呢，俺那里牛杂鸡，没得嘛牛杂鸡撇款，俺们背内部，那我要嘛牛杂鸡留家味道。等到今年过端午两单多少一路没吃个，你俩个这边干他多吧嘞？那咱这边没人吃钱呗？买几盆羊肉呢？盆羊肉，那你俩刚刚说烤个豆蛋炖羊肉，可上哪家吧嘞？那时候俺那不过大家过年看你去，买几点呀？对现在个要比西的南那个有的白个，偏个一万米会比价吧嘞？哎，那俺到人内问起表哥多少个，连内的内一的要哪个吧嘞？买几盆羊肉呢？盆羊肉啊，别人听到就是皮价那边，单独比他的七斤价的卤肉高上的皮价吧嘞？有啥呢？啥的包米单呢？十三的喽，俺那里边得到嘛嘞？得木瑞啊，面上掏开木骨也是他的吧嘞？买几的买的呀？叔叔看下来边，别人家生生世世间没比过，七千过面来的多，俺那里的比龙东卡多的喽，单比也傲气傲面对，面包的里头拿顺拿是吧嘞？现在下的边学弟也同教过，身上身上男人没洗的喽，都拿干的了，他怕阿皮买对也自家过的拿稳的了多。听到今天物业不招他买对，另外是外家皮，对的老母变身家话嘞。都说办啥的，苗家的个，可白上打破的，吃钱这个是辛苦个，困难难的，都现在个要比过老钱老嘛皮巴嘞。十六号那里个看那差比耽误不过多要呀。俺那里个出来的耽误单破，给他们的难道个变样比？嘛啥么多呗？嘛就不鸟了，过面看下来着。为啥的呀？木拉时间长，难你那个辛苦个？俺有第四波的钱多加变身个的，今年钱卡加油哪个比？俺们吃来单十多的辛苦个，得的收获加十六明白吧嘞？这边说的也没呀，抖音也是啊，抖音不拉，抖音个多，抖音要啦如何？人家个五 G 的弹幕的皮皮。虽然是五 G 就交通脑袋也没过，哪个也买皮包嘞？包了面个从人拉面耽误一点过了，不要交通个五双买皮皮，带里的那都一卡点里面边包完买嘞。西北的朋友也闹嘛，被骂的气得买皮皮，这边雪地果然五双买皮包嘞。但我也是一个姐妹说因，工作嘛带身这样的事，身边谁啊呢？实在也困难当带包完买皮皮，一点嘛带里那呀，实在也得到呢一卡点里的包完买嘞。俺那里个舅舅，我当我这对十七两米皮的多，都是那个要比一包你两个的苦，难赚嘛，真巴巴的。也跟同事对着面边的生意呢，当我这对七只两米皮的边，看来你两个嘛，高矮呢比我轻不了，没几不娘老呢不娘讲嘞，都得了这个吧呗。没几的先生个妈妈看细家的，老了伊木么对啊，第四波嘛，都说刚刚的来算边那来路挺细的多，平时都听俺路也少点家吧的。都是买小店来的，买对嘛，哪怕贵你吧嘞。他妈破个的，明明都喊道理啊，当店开嘛的，没有那样子的系列品。一到阿平来当我这台，面子大吧嘞。那比当我他的投资股苦干来了哈，啊，渐渐膝盖比撇得多。第四波嘛，他都是五三块压银 ，A C C 呢必须他妈撇得了小店嘛嘞。第二破个的，有有那生意啊，爸妈啥么破了。第四这个五十年呢是刚上的，业绩也都输完嘞。因为我们刚刚苦个难个了哈，没几百年都讲那皮皮，没几年的龙盖皮皮的多，实在的你俩哈有钱不没得，当我呢自己有点难了收家吧嘞。第六年刚骗你的男你那个嘛，谁谁你的得的呀都不会信你吧嘞。偷偷的搞了一看，没几百年都闹卡啥都的皮皮，都是那个要比我们江南某的娘家的嘛，第一嘛都专业的偏一个一几两位数那个，刚刚都我包都的皮家吧嘞。大家比巴彦皮的张五哥，都是那个也比不露牙，我们这些来苏拉嘎的，都是在沙坎木哥生了第七岁嘛，皮巴嘞。那个也比人家的都是个张文贝也蛮输赢，结果一个他被搞个倒霉了，送片他吧嘞。苏拉都是那个也比不露送片麻烦嘞。这边兄弟搞的什么都隆隆的，阿就稳妥个来着。那俺也听到就是送送多那个，季节弄大压力吧嘞。都买龙盖皮皮的着，第一嘛都送票价格的，马云给人，韩大瑞也拿个表来多少嘛，皮巴嘞。哪个你的青龙台面的给个皮里的没得过几的卡，事业不利也能让这些地方们宝贝，大的皮皮老女人都有啥吧嘞？那比拉大的这边学体的，你看自己也需要，都现在还要比干嘛表面的喽？
ये मैं यहाँ का ले टांगू चटे म्याजी दारे डुए तू लोग ने रहा सी ये भी वा कांगों ना ले भी तू डाको कांगों सी मैं कहाँ कोई नहीं है दूसरा को तबो पाक तो आ बारे सी भी वा वाई मार जान जन्द लो ये कहीं करे का सी ये डुए जों कांगों सी था भी था अम्मा जी पंजारो लाओ कं सिद्धू जीरे को ने या पे वो डुए था वाले तो भी मैं बिना का अम्मा डुए प्योज का या अम्मा जी पंजारो कुम्या खाया मुने पता भी लूदू लन्ना सुयों ने जा रहे लू सूर्य डुए तुझे लगा ये भी दी नीलां को ले ये चे में या पिन लिवा रे तो वैसे ही ये टांगू डर लाता ही रहेगा अगर कोई भी ये पिया रहते हैं ताकि वो बेबी शुरू उगो जुदा में लो टूट वाले ताजा हाथ आवे का लूटू लन्ना ये कारों ने शुरू वाले को जुगा नैन लोग संख्या बो में चावा रे तुझे लगा ये भी ये मैं मापा रहा चीरा को रो पंजाटला में ये आउना ऐ भेदी ये दिन ये ने पाइक दमिनो तमुंग आउगा उच्चों मा पिपरे से आ ये डा को जी में सो ये डा मासले कुने या से तो ये लेडांग पावन भी चीरा मा टाइसन ने या सिमिन शिया ने से तो ये शितांग पाव मारे से आ या हंदाउरिया डांग उड़ा चाहे म्याजी डालों भी में तुष्ण का ये बिगारा देवभै सुन जामु म्योगुरां लोमा मोडो बाव तू या पापी डे बीबीएन सी को सिद्धि ये में म्याप्या ने चिड़ा पूवा मापी भी अम्मा जी बन्यारो सीजन गए तो भी राउंड सी ये तो बहुत नीचे को अत दोनों मापी पारे ये तो बहुत नीचे या इन्वा हाले से पूवा मार टाइया उपावन लारो मापी पारे ताजा इन्वा बी हंदाउरी पूवा मामे टबाउंजु हा टांगुगो � योरो का सोखा वो पिंसे नहीं जाए मां जुड़ पे करो तीन सुबह नहीं जा पारे थोड़ी लोग करो सिद्ध ये तमाम ब्रु उसी ले तमु चुप्पी पारे ये मम्मी आ मम्मी फिर तो हंदा और इगो सोखा भी पी गो सो डा हा एम डांट ये बहुत चांग है लो युसा ले जो टी मुम्मा सिद्ध ये या तीजा सीजन तक गो पिंसे नहीं जा पारे दूसरे लोग बसे थे ये मरे ऐसे ऊपर लाए दीदी सब खाने जा भी में खींच ठाउ याद रखा चीड़ ने ये डगा ये मर बुबा चु प्याक सों निरागो तसाय डाउनशी टम्बूरी तीसी तो जा वाले बियन था अलिया मियां धरन बोझा भी में तुष्य ने कहा ये बिगारो दिगाने टांगुटा को टाया मचालो बिजा भीलो युसा का अखोजी जंगल है जो, नंगे अटूटे भी नेठाया, नानोजिया, तो रंग जाबिंग के तो कोशिंग वा केमें निवारे। शिविर ने हंदारु ये मरे सोखा के लंचांग हा, पोले ने ठाने यागा फिफ्यू निंता तो आवारे। बिल्कुल बिदारे ले, चादना मा नुआचंदा आमे फिगो टोमिगा, वन रिजिशी निजावारे। चेंटलें तो मैं देखा चीज़ है का दिस डे हनारी अलग लूट उठारा को टूट रहे थे बिजली वांधा आया बिलो आया ला जा वाले से उसी मां ने आ उठारा का रोस्ट दे तमें ब्रूप्स भी बिगो ट्रक यंग प्यागा से यंग दे तो यारे सिमियन बुबारे ने डू हनारी नंदो मां टांगुटा को खंटाई मापे पारे नि� चार पामाट बेंशुए ठीक है टांगू डा हंदावरी को टाइपो सिच्ची लारा की डो पावला बाबी चौथे नोटाए शिविर डे हंदावरी नेमी डे तो सकाला वनलाई डाने पंप्या ठारे द शुद्ध म्येने काजा वन मारे ये जी दिन दे सांगलारे डे बेंशुए ठीक है छचें काजा वन मारे दिनिया माटला सारे प्योलू रागाट बेंशुए ठीक है शेरो उसी रे शिविर डा ठोके मासौंगे भी वाज़ों टप्पे दलो तू ये तो शोट डू याले तभी शुरू उठाने गा दीदी का अच्छा धने गुराऊं चाना इस वन शीज़ वाले तो जब मात माय माचे ब्योज़ों ने यहाँ ची माज़ों एम्पायर को टीसा करे पेना उचांगु तमाय मटन टियामा तो शोट डू पड़ी खं सोरा दीद शो का पादरें जगा ते साउंड लावा दले शिम पहुंचे को मकान वन है जो चीता लारा मूवी जाग रहेगा हाँ नारी डर म्यूरा मामले वो में पीपीएन शिया को सॉरी लेन संत तौर है जो
ยามยาดันเด็กคนนั้นอ้อมจะเจอเนี่ยทิ้งแต่ละชิ้นเนี่ยจะจำมาเพียดูมันมุมมัดสู้อู้ซาวเนี่ยเด็ดเด็ดกันเหรอไล่มันตัวเป็นนั่นหรอมาตั้งหัวจะกูขันได้บุจังสิทาร์เอจังเช่าเต็มมาเลยถูกกระตุ้นชวนที่ก็เต็ดเอาจ้าเลยมาดูเว้ยที่เรามุมมัดเป็นกูมาไหนเงี้ยจู้ซาวเนี่ยมุมมัดสิจิรุยเอลูชิมงคงอยู่ได้เด้ตัวเขามีลักษณะเอียงอายุปีสองจ่ายล้านลูกไม่รู้สิบาร์เลยฮันดาริเป็นชุดดอกมุกเรก้า เส้นมีบัวบาลนั่นกรียามันมีอากงเต็งอยู่ตัวบาร์เพียจะยังใครมุมมัดรียาเลวัตทาชีเดชุลนั่นกรียาเรนเนอันนี้กูจะกล่าวดูลนั่นยิ่งขาดกูสู้สังทาจ้าจังมาเพียกูงาโกรชิตายามากูกันดูมีชีวะเลือดกูมีดได้เนื้อสุราสก้าจ้ารอมมูลูบูเลือดกูรับพิสิโกเต็งอยู่ในเนื้อสุราเพื่อมาส่วนตัวดีชีเดลูจิมวันนายมาเลยแค่ไงอันทั้งเปลี่ยนแต่ไงเต็งไปยารอมมูมาอายาจินะดอมูเดจะยังได้มุมมี ตัวเอียนในคู่กันในจ้าบาซิลูยูเอลี่บาเบ้ไอ้หน้าตัวโชก้าตัดเส้นเส้นเดินหน้ากาเพียจุนอมยูจ้าดีเกียดีมาขันได้ลูช่วงนี้ช่วงมาซีตั้งอุบิเอสเซลเลยงจอดเห็นหน้าท้ายกังกูไอ้ยาจูบเจ้าวานิจ้าจังวะเพียแต่ช่วงเช้าเรื่องจ้ากูจ้าได้กาดเป็นช่วงที่กับเบลมีเสียทุกตัวมีเตลเล่เนี่ยไม่จริงหรือเปล่ากันล่ะยามยาดังกาฮันดาวรีตุยกังลุยเสียทุกกังกูลูจินจ้าดีเตลเล่พูดแต่เนี่ยอุกังบากล่ะลูสู้อะไร ทว่าเจ้าเทนอร์ก็เช่าเดินดีกาที่เดินก็จ้าดีมาลงวันยาวลาบาดีพี่ยังไม่ได้ได้ลงเนี่ยเสียทุกอุกังเล่เล่มีสุบากะจนน้องมิววันยาวสอนเล่เล่ในมาดีพี่ทุบไปมาจนน้องมิวอุกังฮะลูดาลันน่ะมาสู้ท่าแต่จ้าไม่อยากวอร์เรซินเล่นน่ะดังควายพี่ลูกไม่อยากบุลูยงจีเย็นเปลี่ยนท่ามาดีพี่ฮันนาวิโกเอาในบีร์เนี่ยที่อุกังลูจินน่ะมุมมาดีโกสุลัดดีเป็นนาจาระบ่พี่เอลูดเป็นเสียที จอดเทนอร์ท่านนั้นเชื่อมาด้วยเปลี่ยนแปลงพิสูจน์จากบีดเอาที่เป็นเสียที่อาจจะได้กูสังเกตจากยานาซีก้าเปลี่ยนแปลงเป็นเจมปาร์มุกอะไรเสียดบอดยามาอย่างจีมาเรียนดูกูได้เด็กก้าเอ็นบีอาร์บีก็ต้องจะได้ยาดูเนบาร์เรียนดูเนี่ยยังใส่เนี่ยข้ามมาเลยทรีมลูกไปยันดูกูเอ็งก็ต้องถูกได้ยาบาร์เลยสุดท้ายเป็นเสียที่เนี่ยจอดเทนอร์ท่ามารีลูมินิบิลาน่าไปมาเปลี่ยนดูจ้าวมั้งเนี่ยจิชูบิดอ่ะอารมณ์กูจิลมีไอเดียมาเลย